ဒီလိုမျိုးတော့ဒီလိုမျိုးကြည့်တာဖြောပြပွဲကျင်းပါဗို့စာနယ်ဇင်းရှင်းလင်းဝဲကိုရန်ကုန်မှာကြီးမှုကျင်းပါတယ်ရန်မုံငွေတင်းကြည့်တာဖြောပြပွဲကျင်းပါဗို့စာနယ်ဇင်းရှင်းလင်းဝဲကိုရန်ကုန်မြို့တောင်မွေလေးမြို့နယ်ပြည်ရွှေညောင်လမ်းမှာရှိတဲ့လူတော်ပြကြောင့်တိုင်းမှာအော်တိုဘားလ 比如，比巴达达纳比罗罗比西亚罗吉奥瓦拉平佩西塔的南干诺德玛耶南干山上耶苏亚西塔多，拉开苗达卢木格泽耶佩杨公马吉木金巴的，拉开比奈奈钦比奈西耶贝顿比杜苗，比安勒土壤伊龙安苗上耶耶杨邦威德吉达飘飘外金巴南部队，萨内森森林外地金巴格巴的。第阿鲁木耶的哦，乌森罗，拉开马勒鲁麦，然后新马勒鲁麦，所以第一波乌森罗，伊拉开。 ดูว่าเจียงกาเย่เชียงดูว่าเจียงกาเย่ปล้องตองดูว่าเจียงกาปามะแม่มาในงานยุคเชียงเสียงกามามามีอาภัยอะไรบีรอดีตบ่าวว่าเย่ตะเข้าแต่เนี่ยดีปั๊บพ่อแม่ตัดเชนเลยปามะในงานจะสู้รอเย่ดีเมื่อนาเมื่อตมีเนี่ยกอลงว่าอุจินโอวังวังคุณยีบีรอดีสูบไปจามะเลมเมอร์เรียอะไรเว้ยตะเต้าเย่ตะเต้าเย่กอลงสิ่งท่าละบ่เนาะแต่อุจินโอยังก็มาชีเร่ตะการกามาเร่บ่เนาะวังวังบีรอดีมีรอเย่ตายันตานิโกมานามาเร่เชียงเชียงบ่เนาะ တပတ်တလန်ကဝန်ဝန်ကူညီတဲ့အနေနဲ့ဟိုပရိုက်တာစိတ်အပြိုးဝန်နေနေပြီးတော့ဟိုလူတန်းတွေတော့သဘောထားပြီးတော့လာရောက်ပြီးတော့ဒီစတီရှုကိုလာရောက်အားပေးဖို့တကူဦးစင်းနေနဲ့အထူးဖိတ်ခေါ်ပါတယ်ဗောနော်တဘာဝဘေးတန်ကြောင့်ဖြစ်ပေါ်လာတဲ့ပျက်စီးဆုံးရှုံးမှုများကိုပြန်လည်ထူထောင်ရေးလုပ်ငန်းများဆောင်ရွက်နိုင်ရန်အတွက်နေအိမ်လန်ဒရာများပျက်စီးသွားတာနဲ့အတူရလာတဲ့ရန်ပုံငွေပေါ်မူတည်
lame, nubinya shiniale, the out of nobo, a low labio, tisoja melo, so sort of season tabare. But so ye be then as we draw tomorrow, oh, on it, Lujarabono, a miaile, a jumante, or to miari yango mele, done and the lonely jar, where they do it, sabido, so through to a piano linea chata would dog a lonely did it. ဒီတိုင်းမြင်းမြန်ဆဆန်နဲ့မပြီးသွားဘူးဒီအရာတွေအားလုံးကလေအဲခုတည်းကအိမ်နေဆိုလို့ရှိရင်စတေဘယ်ဖြစ်သေးတာတွေရှိသေးတဲ့အတွက်အဲ့ဒီအိမ်တွေကိုစောက်ဖို့ကူညီကြမယ်တန်းနိုင်တဲ့ဘက်ကပေါ့နော်လမ်းမီတလောက်ကူညီကြမယ်ဆိုပြီးတော့ကျွန်တော်တို့စဉ်းစားထားပါတယ်။ရန်ကုန်ဝေကီတာပြပြပွဲကိုအောက်တိုဘာလ3ရက်နေ့မှာမြန်မာအီဗန့်ပတ်မှာကျင်းပပြုလုပ်မှာဖြစ်ပါတယ်။ဒီသတင်းကိုမြန်